ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܐܕܝܘܡ ܝܘܡܐ. ܐܘܢܓܠܝܘܢ ܕܩܪܐ ܠܢ ܩܐ ܕܝܘܟܘܢ، ܝܢ ܕܝܠܗ ܦܪܝܫܐ ܩܐ ܕܐܗܐ ܝܘܡܐ ܓܘ ܕܐܗܐ ܫܒܘܥܐ ܕܫܒܥܐ ܕܩܝܛܐ، ܝܠܗ ܡܢ ܟܬܒܐ ܕܐܘܢܓܠܣܛܐ ܠܘܩܐ، ܩܦܠܐܘܢ ܕ18، ܡܢ ܡܢܝܢܐ 2 ܗܠ ܡܢܝܢܐ ܕ15. ܓܘ ܕܐܗܐ ܩܦܠܐܘܢ ܩܪܐ ܠܢ، ܡܪܢ ܝܫܘܥ ܡܫܝܚܐ ܡܠܘܦܐ ܝܠܗ ܩܐ ܕܝܢ ܓܘ ܬܪܝ ܡܬܠ̈ܐ ܡܢܕܪܫ ܚܕܐ ܡܟܡܠܬܐ ܩܐ ܕܫܒܘܥܐ ܕܦܝܬ ܠܗ ܕܝܗܘܐ ܨܠܘܬܐ، ܕܐܟܝ ܡܟܡܠܚ ܨܠܘܬܢ. ܐܝܢܐ ܐܕܝܘܡ ܝܘܡܐ ܡܪܢ ܡܠܘܦܐ ܝܠܗ ܩܐ ܕܝܢ ܕܐܟܝ ܗܘܚ ܐܘܦ ܙܐ ܓܘ ܨܠܘܬܐ. ܡܘܕܝ ܥܒܕܚ ܓܘ ܨܠܘܬܐ. ܒܝܗܒܐ ܝܠܗ ܬܪܝ ܡܬܠ̈ܐ ܩܐ ܕܝܢ، ܡܠܘܦܢ ܝܠܗ ܕܐܟܝ ܗܘܚ ܒܨܠܘܬܐ ܗܡܫܐ. ܡܨܠܚ ܘܠܐ ܣܩܕܚ. ܝܗܒܠܗ ܗܘ ܡܬܠܐ ܕܗܘ ܕܝܢܐ، ܕܗܘ ܕܝܢܐ ܕܥܘܠܐ، ܘܗܝ ܒܟܬܐ ܐܪܡܠܬܐ ܕܟܠ ܥܕܢܐ ܐܙܠܐ ܗܘܐ ܠܟܣܠܗ، ܠܐ ܝܗܒܐ ܗܘܐ ܠܗ ܚܩܘܬܗ، ܐܝܢܐ ܡܢ ܣܒܒ ܗܝ ܡܣܩܕܐ ܗܘܐ ܠܗ، ܬܘܚܡܢܗ ܓܘ ܓܢܗ، ܐܡܝܪܗ ܡܢ ܐܠܗܐ ܠܐ ܝܘܢ ܒܙܕܥܝܐ، ܡܢ ܒܢܝ̈ܢܫܐ ܠܐ ܝܘܢ ܬܚܡܘܢܐ، ܐܝܢܐ ܡܢ ܣܒܒ ܡܣܩܘܕܐ ܝܠܗ ܩܐ ܕܝܝ ܐܝܐ ܒܟܬܐ ܒܬ ܫܩܠܢ ܠܗ ܚܩܘܬܐ ܕܝܗ ܩܕ ܠܐ ܡܣܩܕܐ ܠܗ. ܡܪܢ ܐܡܝܪܗ ܚܙܝܐ ܝܬܘܢ، ܐܗܐ ܕܝܢܐ، ܐܗܐ قاضي ܕܒܝܫܬܐ، شرير، ܗܕܟܐ ܩܐ ܪܗܬܘܬܐ ܕܝܗ، ܐܝܢܐ ܕܐܟܝ ܒܒܘܟܘܢ ܒܫܡܝܐ، ܕܟܐ ܫܡܥ ܠܩܠܐ ܕܓܘܒܝ̈ܐ ܕܝܗ ܒܠܝܠܐ ܘܝܘܡܐ، ܕܐܟܝ ܠܐ ܡܕܥܪ ܠܗܘܢ، ܕܐܟܝ ܠܐ ܫܩܠ ܠܗ ܚܩܘܬܐ ܕܐܢܝ ܕܟܐ ܨܠܝ ܠܗ ܒܠܝܠܐ ܘܒܝܘܡܐ؟ ܩܐ ܗܕܟ ܡܪܢ ܒܐܡܪܐ ܝܠܗ ܩܐ ܕܝܢ، ܡܨܠܝܡܘܢ ܒܠܝܠܐ ܘܝܘܡܐ، ܠܐ ܣܩܕܝܬܘܢ، ܒܒܘܟܘܢ ܒܫܡܝܐ ܒܫܡܥܐ ܝܠܗ. ܗܘ ܡܬܠܐ ܕܬܪܝ ܐܚܪܢܐ ܝܠܗ ܐܘܦ ܙܐ ܒܐܡܪܐ ܩܐ ܕܝܢ ܥܕܢܐ ܕܐܟܝ ܗܘܚ ܓܘ ܨܠܘܬܐ ܟܠܝܐ، ܝܢ ܡܘܕܝ ܐܡܪܚ ܓܘ ܨܠܘܬܐ، ܥܕܢܐ ܕܐܟܝ ܗܘܚ ܡܢ ܓܘܝܐ، ܡܢ ܓܘܝܐ ܕܐܟܝ ܨܠܚ، ܥܕܢܐ ܕܝܗܒܠܗ ܩܐ ܕܝܢ ܗܘ ܡܬܠܐ ܕܗܘ ܦܪܝܫܐ، فريسي، ܘܕܗܘ عشار، ܗܘ ܡܟܣܐ. ܕܣܩ ܠܗܘܢ ܗܝܟܠܐ ܡܨܠܘܝܐ، ܕܐܟܝ ܚܕ ܩܡ ܡܪܡ ܠܗ ܓܢܗ، ܗܘ ܦܪܝܫܐ ܩܡ ܡܪܡ ܠܗ ܓܢܗ، ܟܐ ܡܚܙܘܝܐ ܛܒܬܐ ܕܝܗ ܘܫܘܠܢ̈ܐ ܕܝܗ ܛܒ̈ܐ ܘܡܟܡܠ، ܡܚܙܘܝܐ ܝܠܗ ܩܕ ܡܟܡܘܠܐ ܝܠܗ ܩܐ ܟܠܗ ܢܡܘܣܐ، ܗܘ ܡܟܣܐ، ܝܥܢܝ ܗܘ عشار، جابي ضرائب، ܠܐ ܝܗܘܐ ܡܪܘܡܐ ܥܝܢ̈ܐ، ܝܗܘܐ ܡܢ ܪܚܩܐ ܟܠܝܐ ܡܚܝܐ ܠܨܕܪܗ، ܝܐ ܐܠܗܐ ܡܪܚܡ ܥܠܝ ܚܛܝܐ ܝܘܢ. ܡܪܢ ܝܫܘܥ ܡܫܝܚܐ ܒܐܡܪܐ، ܬܪܘܨܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܐܗܐ عشار، ܝܥܢܝ ܐܗܐ ܡܟܣܐ، ܙܠܗ ܠܒܝܬܐ ܒܘܫ ܒܪ، ܒܘܫ ܙܕܝܩܐ ܡܢ ܕܗܘ ܐܚܪܢܐ ܕܡܘܚܙܝܐ ܠܗ ܓܢܗ. ܡܢ ܗܕܟܐ ܒܐܡܪܐ ܝܠܗ ܡܪܢ، ܡܢܝ ܕܡܟܦ ܠܗ ܓܢܗ، ܡܡܟܟ ܠܗ ܓܢܗ، ܒܬ ܦܐܫ ܡܘܪܡܐ. ܘܡܢܝ ܕܡܪܡ ܠܗ ܓܢܗ، ܒܬ ܦܐܫ ܡܘܟܦܐ، ܝܢ ܡܘܚܬܐ. ܐܕܝܘܡ ܒܬ ܡܨܘܬܚ ܚܕܟܐ ܒܘܬ ܡܟܝܟܘܬܐ، ܒܘܬ ܡܟܦܬܐ ܕܓܢܐ. ܡܪܢ ܟܠ ܥܕܢܐ ܟܐ ܡܠܦ ܠܢ ܕܐܟܝ ܗܘܚ ܡܟܝܟ̈ܐ. ܘܥܕܢܐ ܕܒܐܡܪܐ ܝܘܚ ܡܟܝܟܘܬܐ، ܐܚܢܢ ܐܝܬܠܢ ܚܕܐ ܚܙܝܬܐ، ܚܕ ܦܘܫܩܐ، ܚܕ تفسير ܩܐ ܕܐܗܐ ܚܒܪܐ ܕܡܟܝܟܘܬܐ. ܓܘ ܪܒܐ ܡܢܢ، ܓܘ ܪܒܐ ܡܢ ܐܢܫ̈ܐ ܕܝܢ، أصلاً ܠܝܬ ܠܗ ܗܝܟ علاقة، ܠܝܬ ܠܗ ܗܝܟ ܐܣܘܪܐ ܒܕܗܘ ܡܢܕܝ ܕܚܒܪܐ ܒܝܗܒܐ ܝܠܗ ܡܥܢܝܐ. ܐܚܢܢ ܪܒܐ ܓܗ̈ܐ ܥܕܢܐ ܕܚܙܚ ܐܡܪܚ ܐܗܐ ܝܠܗ ܡܟܝܟܐ، ܐܢ ܐܡܪܚ ܡܘܕܝ ܝܠܗ ܡܟܝܟܐ، ܒܬ ܐܡܪ ܩܐ ܕܝܢ، ܒܚ ܒܐܡܪܚ ܐܘܐ ܐܢܫܐ ܡܣܟܢܐ ܝܠܗ، ܐܘܐ ܐܢܫܐ ܝܠܗ ܢܟܘܦܐ، ܐܘܐ ܐܢܫܐ ܝܠܗ فقيرܐ، ܐܘܐ ܝܠܗ هادئ، ܫܠܝܐ، ܠܝܬ ܠܗ، ܝܥܢܝ ܠܝܬ ܠܗ ܫܩܠ ܘܝܗܒܐ ܪܒܐ، ܚܫܒܚ ܐܘܐ ܝܠܗ، ܐܝܐ ܝܠܗ ܡܟܝܟܘܬܐ. ܐܗܐ ܝܠܗ ܦܘܫܩܐ ܕܝܢ، ܐܗܐ ܝܠܗ تفسير ܕܝܢ ܩܐ ܡܟܝܟܘܬܐ. ܠܐ ܝܠܗ ܗܕܟ. عكساً، ܝܠܗ ܒܗܦܟܐ ܕܗܘ ܡܢܕܝ، ܠܝܬ ܠܗ ܗܝܟ ܐܣܘܪܐ ܡܟܝܟܘܬܐ، ܠܐ ܒفقيروܬܐ، ܘܠܐ ܒܡܣܟܢܘܬܐ، ܘܠܐ ܐܘܦ ܙܐ ܒܫܠܝܘܬܐ. ܚܕ ܐܢܫܐ ܕܝܠܗ ܪܗܬ، ܪܒܐ ܓܗ̈ܐ ܐܒܗ̈ܬܐ ܝܢܐ ܐܡܪܝ، ܡܢ ܕܐܘܢ ܡܘܟܝܦܐ ܙܕܥܝܬܘܢ، ܣܒܒ ܡܝ̈ܐ ܕܚܘܬܘܢܐ ܝܠܗ. ܣܘܩܪܛ ܚܕ ܡܢ ܦܝܠܣܘܦ̈ܐ ܒܐܡܪܐ ܝܠܗ، ܪܒܐ ܐܡܪ ܗܘܐ ܠܗ ܐܗܐ ܗܡܙܡܢ ܕܐܡܪ ܗܘܐ ܩܐ ܕܝܗ، ܡܨܘܬ ܩܕ ܚܙܢܘܟ، ܡܨܘܬ ܩܕ ܝܕܥܢܘܟ ܡܢܝ ܝܘܬ. ܐܢ ܕܝܠܗ ܐܗܐ ܫܟܠܐ ܩܐ ܕܝܢ، ܡܥܢܝܐ ܐܘܐ ܕܡܪܢ ܐܡܝܪܗ ܩܐ ܕܐܘܐ عشار، ܩܐ ܕܐܘܐ ܡܟܣܐ، ܘܡܟܣ̈ܐ ܝܕܝܥܐ ܝܢܐ ܐܢ ܐܢܫ̈ܐ ܕܝܢܐ ܒܘܫ ܐܢܫ̈ܐ ܩܫܝ̈ܐ ܘܐܢܫ̈ܐ ܕܕܪܝ ܚܝܠܐ ܠܐܢܫܐ. ܐܗܐ عشار، ܐܗܐ ܡܟܣܐ، ܐܗܐ جابي ضرائب، ܕܡܪܢ ܐܡܝܪܗ ܡܢܝ ܕܡܟܦ ܡܘܟܦܐ ܠܗ ܓܢܗ، ܘܐܡܝܪܗ ܫܩܠ ܠܗ ܗܘ ܡܢܕܝ ܕܒܥܐ ܠܗ. ܐܗܐ ܟܐ ܕܪܐ ܗܘܐ ܚܝܠܐ ܠܐܢܫܐ، ܠܐ ܝܗܘܐ ܠܐ ܡܣܟܢܐ، ܠܐ ܝܗܘܐ ܠܐ ܫܬܝܩܐ، بالعكس ܒܘܫ ܡܨܘܬ ܗܘܐ، ܒܘܫ ܡܪܝܚ ܗܘܐ ܨܘܬܐ ܕܝܗ، ܒܘܫ ܫܩܠ ܗܘܐ ܒܚܝܠܐ، ܘܒܘܫ ܕܪܐ ܗܘܐ ܝܘܩܪܐ، ܘܒܘܫ ܟܠ ܚܕ ܡܢܕܝ. ܐܝܢܐ ܡܪܢ ܐܡܝܪܗ ܚܙܐ ܠܗ ܡܟܝܟܘܬܐ ܡܢܗ. ܦܐ ܡܟܝܟܘܬܐ ܡܘܚܒ̈ܝ ܠܐ ܝܠܗ ܐܗܐ، ܡܟܝܟܘܬܐ ܬܝܡܘܢ ܥܡ ܚܕܕ̈ܐ ܚܙܚ ܡܘܕܝ ܝܠܗ. ܡܟܝܟܘܬܐ ܐܢ ܓܫܩܝܬܘܢ ܚܒܪܐ ܕܡܟܝܟܘܬܐ ܝܥܢܝ ܡܟܦܬܐ ܕܓܢܐ، إذلال نفس، verniedering، ܝܥܢܝ ܚܕ ܐܢܫܐ ܫܡܛ ܠܗ ܓܢܗ. ܝܠܗ ܐܘܦ ܙܐ تواضع، ܡܟܝܟܘܬܐ، تواضع، ܐܢܫܐ ܣܢܐ ܠܗ ܓܢܗ، ܠܐ ܣܢܐ ܠܗ ܓܢܗ ܩܕ ܝܠܗ ܒܪܢܫܐ، ܐܠܐ ܣܢܐ ܠܗ ܗܘ ܦܘܠܚܢܐ ܕܝܠܗ ܦܠܝܚܐ، ܩܕ ܚܛܝܐ ܝܠܗ. ܬܝܡܘܢ ܐܡܪܚ ܩܐ ܓܢܢ، ܒܩܪܚ ܐܘܐ ܒܘܩܪܐ، ܕܐܟܝ ܡܨܢ ܗܘܢ ܡܟܝܟܐ؟ ܕܐܟܝ ܡܨܚ ܗܘܚ متواضعين؟ ܡܘܕܝ ܥܒܕܚ ܕܡܛܚ ܠܕܐܘܐ ܡܢܕܝ؟ ܐܢܐ ܓܘܒܝ ܠܝ ܩܐ ܕܝܘܟܘܢ ܬܠܬܐ ܚܒܪ̈ܢܐ ܝܢ ܬܠܬܐ ܫܘܡܗ̈ܐ ܕܝܠܦܚ ܡܢܗ ܕܐܟܝ ܐܚܢܢ ܡܠܦܚ ܠܗ ܓܢܢ ܕܗܘܚ ܡܟܝܟ̈ܐ. ܣܒܒ ܐܢ ܠܐ ܥܒܕܚ ܗܕܟܐ، ܠܐ ܦܪܡܝܚ ܠܗ ܡܥܢܝܐ ܕܚܒܪܐ، ܠܐ ܡܨܚ ܦܠܚܚ ܠܗ ܡܘܚܒ̈ܝ. ܗܘ ܚܒܪܐ ܩܕܡܝܐ ܕܐܢܐ ܘܐܢܬ ܡܠܦܚ ܠܗ ܓܢܢ ܐܠܗ ܒܟܠ ܥܕܢܐ، ܘܡܬܚ ܠܗ ܩܡ ܒܠܢ ܘܚܝܠܢ ܟܠ ܣܥܬ ܘܟܠ ܦܐܦܐ ܝܠܗ ܩܕ ܐܡܪܢ ܐܢܐ ܝܘܢ ܚܛܝܐ. ܐܘܐ ܚܒܪܐ ܐܢ ܐܢܫܐ ܠܐ ܪܓܫ ܝܘܡܐܝܬ، ܡܢ ܕܗܝ ܥܕܢܐ ܕܩܐܡ ܡܢ ܫܢܬܗ ܘܗܠ ܕܗܝ ܥܕܢܐ ܕܡܬܒ ܠܗ ܪܫܗ ܡܢܕܪܫ ܕܡܟ ܒܠܝܠܐ، ܐܢ ܠܐ ܡܠܦ ܠܗ ܓܢܗ ܩܕ ܝܠܗ ܚܛܝܐ، ܐܗܐ ܐܢܫܐ ܫܘܒܗܪܐ ܒܬ ܫܩܠܐ ܠܗ ܘܒܬ ܪܝܡ ܡܢ ܓܢܗ. ܓܪܓ ܡܠܦܚ ܠܗ ܓܢܢ. ܩܡܘ؟ ܐܢ ܐܢܐ ܟܠ ܥܕܢܐ ܐܡܪܢ ܝܘܢ ܚܛܝܐ ܘܡܠܦܢ ܠܗ ܓܢܝ ܝܘܢ ܚܛܝܐ، ܗܘ ܡܢܕܝ ܩܕܡܝܐ ܥܕܢܐ ܕܚܙܢ ܚܕ ܡܗܘܡܢܐ ܕܦܠܚܐ ܝܠܗ ܛܒܬܐ، ܒܚܠܢ ܒܝܗ ܩܕ ܐܘܦ ܐܢܐ ܗܘܢ ܐܝܟ ܕܝܗ. ܗܝ ܥܕܢܐ ܐܢܐ ܒܘܫ ܙܘܕܐ ܒܬ ܦܠܚܢ. ܘܒܕܗܝ ܥܕܢܐ ܐܘܦ ܙܐ ܥܕܢܐ ܕܚܙܢ ܚܛܝܐ ܠܐ ܕܝܢܢ ܗܝܟ ܚܕ، ܠܐ ܕܝܢܢ ܠܗ. ܥܕܢܐ ܕܐܢܐ ܚܙܢ ܠܗ ܓܢܝ ܚܛܝܐ، ܠܐ ܕܝܢܢ ܩܐ ܕܗܘ ܐܚܪܢܐ ܩܕ ܝܠܗ ܚܛܝܐ، ܣܒܒ ܐܘܦ ܐܢܐ ܒܐܡܪܢ ܡܘ فرق، ܐܢܐ ܘܐܘܢ ܬܪܘܢ ܝܘܚ ܚܛܝ̈ܐ. ܐܝܟ ܕܡܪܢ ܡܠܘܦܐ ܝܠܗ ܩܐ ܕܝܢ ܟܬܒܐ ܩܕܝܫܐ، ܒܥܕܢܐ ܕܒܟܬܐ ܚܛܝܬܐ ܐܬܐ ܠܗ ܓܘ ܒܝܬܐ ܕܫܡܥܘܢ ܦܪܝܫܝܐ، ܗܘ ܫܡܥܘܢ فريسي ܡܘ ܐܡܝܪܗ؟ ܕܝܢܐ ܠܗ ܩܐ ܕܐܢܝ ܣܒܒ ܚܙܐ ܠܗ ܓܢܗ ܒܘܫ ܙܕܝܩܐ ܡܢܗ. ܘܗܪ ܗܕܟ ܐܘܦ ܐܢܝ ܐܬܐ ܠܗܘܢ ܡܘܝܐ ܠܗܘܢ ܗܝ ܒܟܬܐ ܕܝܗܘܐ ܙܢܝܬܐ ܩܕ ܪܓܡܝ ܗܘܘ ܠܗ ܒܟܐܦ̈ܐ، ܡܪܢ ܐܡܝܪܗ ܩܐ ܕܐܢܝ ܩܕ ܡܪܥܫ ܠܗ، ܩܕ ܐܘܦ ܐܚܬܘܢ ܝܕܥܝܬܘܢ ܠܗ ܓܢܘܟܘܢ. ܗܘ ܡܢܘܟܘܢ ܕܠܝܬ ܠܗ ܚܛܝܬܐ، ܡܚܝ ܠܗ ܗܘ ܟܐܦܐ ܩܕܡܝܐ. ܒܐܡܪܐ ܢܦܠ ܠܗܘܢ ܟܐܦ̈ܐ ܡܢܗ، ܪܚܩ ܠܗܘܢ، ܗܝܟ ܚܕ ܠܐ ܩܡ ܡܚܝ ܠܗ. ܣܒܒ ܡܘ؟ ܪܥܫ ܠܗܘܢ ܩܕ ܐܘܦ ܐܢܝ ܚܛܝ̈ܐ ܝܢܐ. ܐܢ ܐܢܝ ܗܘܝ ܗܘܘ ܪ̈ܥܝܫܐ ܩܕ ܓܢܝܗܝ ܚܛܝ̈ܐ، ܠܐ ܕܝܢܝ ܗܘܘ ܩܐ ܕܗܝ ܒܟܬܐ. ܘܗܪ ܗܕܟ ܐܘܦ ܐܕܝܘܡ ܝܘܡܐ ܐܘܐ ܦܪܝܫܐ ܕܣܩ ܠܗ ܓܘ ܗܝܟܠܐ، ܩܡ ܥܒܕ ܠܗ ܓܢܗ ܙܕܝܩܐ ܘܕܝܢ ܠܗ ܩܐ ܕܗܘ ܐܚܪܢܐ ܝܠܗ ܚܛܝܐ. ܠܐ ܝܘܢ ܐܝܟ ܕܐܗܐ ܡܟܣܐ. ܕܝܢܐ ܩܐ ܕܝܗ ܡܪܢ ܐܡܝܪܗ ܒܕܘܙܘܬܐ ܐܡܪܢܘܟܘܢ، ܐܘܐ ܕܡܘܟܦܐ ܠܗ ܓܢܗ ܒܘܫ ܗܘܐ ܠܗ ܦܪܝܩܐ، ܡܘܟܫܛܐ ܝܢ خالص ܒܪ ܡܫܘܕܪܐ ܠܒܝܬܐ. ܗܘ ܕܬܪܝ ܝܠܗ ܡܘܚܒ̈ܝ، ܓܪܓ ܟܠ ܥܕܢܐ ܡܠܦܚ ܠܗ ܓܢܢ ܘܐܡܪܚ ܩܐ ܓܢܢ ܝܘܚ ܙܥܘܪ̈ܐ. ܝܘܚ ܙܥܘܪ̈ܐ. ܣܒܒ ܐܢ ܠܐ ܝܘܢ ܒܐܡܪܐ ܩܕ ܐܡܪܚ ܝܘܚ ܙܥܘܪ̈ܐ، ܩܕ ܐܢܐ ܓܘ ܓܢܝ ܐܢܐ ܝܘܢ ܚܕ صغير، ܩܕ ܐܢܐ ܫܡܛܢ ܠܗ ܓܢܝ ܡܢ ܓܢܝ ܘܠܐ ܡܨܢ، ܠܐ ܝܘܢ ܐܝܐ ܒܐܡܪܐ. ܐܢܐ ܒܐܡܪܐ ܝܘܢ ܐܚܟܝ ܩܕ ܗܘܚ ܓܘܪ̈ܐ ܒܦܘܠܚܢܢ، ܐܝܢܐ ܡܢ ܓܘܢ ܪܓܫܚ ܝܘܚ ܝܠ̈ܐ ܙܥܘܪ̈ܐ، ܙܥܘܪ̈ܐ، ܩܕ ܠܐ ܪܝܡܚ. ܡܪܡܬܐ ܕܓܢܐ، كبرياء ܝܥܢܝ ܝܠܗ ܡܪܡܬܐ، ܐܢܐ ܡܪܡܢ ܠܗ ܓܢܝ. ܩܐ ܗܕܟ ܐܢ ܠܐ ܪܓܫܚ ܝܘܚ ܙܥܘܪ̈ܐ، ܐܝܟ ܕܡܪܢ ܒܐܡܪܐ ܝܠܗ، ܗܡܫܐ ܒܬ ܚܙܚ ܠܗܘܢ ܟܠ ܕܒܪܩܘܒܠܢ ܙܥܘܪ̈ܐ ܘܐܚܢܢ ܓܘܪ̈ܐ، ܘܐܟܐ ܒܬ ܪܝܡܚ، ܐܝܟ ܕܡܪܢ ܒܐܡܪܐ ܝܠܗ، ܠܐ ܕܥܪܝܬܘܢ ܗܘܝܬܘܢ ܝܠ̈ܐ ܙܥܘܪ̈ܐ، ܠܐ ܡܨܝܬܘܢ ܥܒܪܝܬܘܢ ܡܠܟܘܬܐ ܕܫܡܝܐ. ܘܡܢܝ ܕܝܠܗ ܒܥܝܐ ܡܢܘܟܘܢ ܗܘܐ ܓܘܪܐ، ܗܘܐ ܥܒܕܢܐ ܕܚܠܡܬ ܩܐ ܕܝܘܟܘܢ، ܗܘܐ ܐܢܫܐ ܓܘܪܐ ܒܥܒܕܬܐ ܕܚܠܡܬ، ܠܐ ܗܘܐ ܐܢܫܐ ܓܘܪܐ ܒܫܘܒܗܪܐ ܘܒܓܪܘܣܬܐ ܕܓܢܗ. ܐܘܦ ܙܐ ܒܐܡܪܐ ܝܠܗ ܥܕܢܐ ܕܛܥܢܝ ܡܢܬܐ ܡܢܘܟܘܢ، ܕܚܕ ܫܘܠܐ ܒܦܠܚܐ ܝܬܘܢ، ܡܘܪܘܢ ܩܐ ܕܝܗ ܦܠܚ̈ܐ ܒܛܝܠ̈ܐ ܝܘܚ ܗܘܐ، ܡܢܕܝ ܕܝܗܘܐ ܕܝܢܢ̈ܐ ܠܦܠܚܐ ܦܠܚ ܠܢ. ܩܐ ܗܕܟ ܡܘܚܒ̈ܝ، ܠܐ ܡܪܡ ܠܗ ܐܢܫܐ ܓܢܗ، ܗܡܫܐ ܡܠܦ ܠܗ ܓܢܗ ܩܕ ܗܘܐ ܙܥܘܪܐ ܩܡ ܥܝܢ̈ܐ ܕܝܗ، ܘܬܡܐ ܐܝܬܢ ܡܟܝܟܘܬܐ. ܡܘܚܒ̈ܝ، ܪܡܘܬܐ ܟܐ ܡܢܦܠܐ ܠܗ ܐܢܫܐ ܘܡܟܝܟܘܬܐ ܟܐ ܟܐ ܡܪܡܐ ܠܗ ܩܐ ܐܢܫܐ ܐܝܟ ܕܡܪܢ ܒܐܡܪܐ ܝܠܗ. ܐܘܐ ܕܝܢܐ ܕܥܘܠܐ ܡܘ ܥܒܕ ܠܗ؟ ܐܡܝܪܗ ܡܢ ܐܠܗܐ ܠܐ ܝܘܢ ܒܙܕܥܝܐ ܘܡܢ ܐܢܫܐ ܠܐ ܝܘܢ ܬܚܡܘܢܐ، ܝܠܗ ܡܘܪܡܐ ܓܢܗ، ܐܝܢܐ ܡܪܢ ܡܘ ܩܡ ܩܪܝ ܠܗ؟ ܩܡ ܩܪܝ ܠܗ ܕܝܢܐ ܕܥܘܠܐ، ܝܥܢܝ ܒܝܫܐ. ܠܐ ܝܠܗ ܟܣ ܡܪܝܐ ܐܠܗܐ، ܝܠܗ ܛܪܝܕܐ. ܐܘܦ ܙܐ ܐܗܐ ܥܕܢܐ ܕܡܟܦ ܠܗ ܐܢܫܐ ܓܢܗ ܐܝܟ ܕܘܪܐ ܒ100، ܗܘ ܩܐܝܕ ܕ100 ܐܬܐ ܠܗ ܩܡ ܡܪܢ ܛܠܒ ܠܗ ܩܐ ܕܘܪܐ ܓܗ ܕܝܗ. ܐܘܦ ܙܐ ܡܕܡܝܚ ܠܗ ܓܢܢ ܕܐܟܝ ܐܗܐ ܙܟܝ ܗܘ ܕܝܗܘܐ ܟܪܝܐ، ܗܘ ܐܘܦ ܗܘ ܝܗܘܐ ܕܡܓܟܝ ܝܢ ܙܟܝ، جابي ضرائب، ܡܟܣܐ ܐܝܟ ܕܗܘ ܕܣܩ ܠܗ ܓܘ ܗܝܟܠܐ، ܣܩ ܠܗ ܠܐܝܠܢܐ، ܩܡ ܡܟܦ ܠܗ ܓܢܗ، ܫܡܝܛܐ ܠܗ ܓܢܗ، ܣܩ ܠܗ ܪܫ ܐܝܠܢܐ ܩܕ ܚܙܐ ܩܐ ܡܪܢ. ܡܪܢ ܐܡܝܪܗ ܦܘܪܩܢܐ ܩܒܠ ܠܗ ܐܗܐ ܙܟܝ ܥܕܢܐ ܕܥܒܝܪܗ ܓܘ ܒܝܬ ܕܝܗ. ܘܗܕܟ ܐܘܦ ܐܘ ܕܐܕܝܘܡ ܣܩ ܠܗ ܠܗܝܟܠܐ ܡܨܠܘܝܐ، ܫܡܝܛܐ ܠܗ ܓܢܗ ܡܘܚܒ̈ܝ. ܗܘ ܕܬܠܬܐ ܩܕ ܡܠܦܚ ܠܗ ܓܢܢ ܩܕ ܡܨܚ ܡܛܚ ܠܡܟܝܟܘܬܐ، ܝܠܗ ܟܠ ܥܕܢܐ ܘܟܠ ܝܘܡ ܡܕܟܪܚ ܠܗ ܓܢܢ ܩܕ ܝܘܚ ܐܢܫ̈ܐ ܡܝܘܬ̈ܐ. ܐܢ ܠܐ ܡܕܟܪܚ ܠܗ ܓܢܢ ܩܕ ܝܘܚ ܡܝܘܬ̈ܐ، ܒܬ ܗܘܚ ܦܓܪ̈ܢܝܐ. ܘܐܢ ܐܢܫܐ ܠܐ ܝܠܦ ܘܠܐ ܡܠܦ ܠܗ ܓܢܗ ܩܕ ܡܢ ܥܦܪܐ ܝܠܗ، ܠܥܦܪܐ ܒܬ ܕܐܪ، ܗܘ ܐܢܫܐ ܗܡܫܐ ܒܬ ܗܘܐ ܦܓܪܢܝܐ، ܘܗܡܫܐ ܒܬ ܠܐ ܡܬܒ ܠܗ ܡܘܬܐ ܩܡ ܚܝܠܗ ܘܩܡ ܥܝܢܗ، ܗܝ ܥܕܢܐ ܡܘ ܒܬ ܗܘܐ؟ ܒܬ ܗܘܐ ܩܢܝܐ ܩܐ ܥܠܡܐ. ܣܒܒ ܐܢ ܐܢܫܐ ܠܐ ܚܫܒ ܩܐ ܓܢܗ ܩܕ ܒܬ ܡܐܬ ܩܘܕܡܐ ܝܘܡܐ ܐܚܪܢܐ، ܝܢ ܒܬܪ 10 ܫܢ̈ܐ، ܝܢ ܒܬܪ 100 ܫܢ̈ܐ، ܒܚܫܒ ܓܘ ܕܐܗܐ ܥܠܡܐ ܝܠܗ ܐܚܟܝ ܒܚܝܐ. ܘܓܘ ܕܐܗܐ ܥܠܡܐ ܡܫܪܚ ܩܐ ܗܕܟܐ ܐܝܬܠܢ ܪܒܐ ܐܢܫ̈ܐ ܒܚܙܝܬܘܢ ܠܗ ܐܕܝܘܡ ܒܠܝܓ̈ܐ، ܕܐܟܝ ܡܙܝܕܝ، ܕܐܟܝ ܡܦܪܝ، ܕܐܟܝ ܒܬ ܥܒܕ ܠܗܘܢ مشاريع، ܕܐܟܝ ܒܙܒܢܝ ܐܘܐ ܡܢܕܝ ܚܕܬܐ ܘܐܘܐ ܡܢܕܝ، ܗܘ ܡܢܕܝ، ܗܘ ܡܢܕܝ. ܐܝܢܐ ܚܕܟܐ ܚܕܟܐ ܐܬܐ ܚܕ ܓܘܪܒܐ ܘܡܢܝܗܝ ܝܠܗ ܡܪܥܐ، ܫܡܛܝ ܒܥܕܢܐ، ܝܢܦܠܝ ܒܥܕܢܐ. ܩܡܘ؟ ܡܢ ܣܒܒ ܠܐ ܝܢܐ ܬܘܚܡܢ̈ܐ ܩܕ ܚܕ ܝܘܡܐ ܒܬ ܡܝܬܝ. ܠܐ ܝܢܐ ܬܘܚܡܢ̈ܐ ܩܕ ܚܕ ܝܘܡܐ ܒܬ ܬܦܩܝ ܒܐܠܗܐ. ܐܚܟܝ ܒܥܝ ܡܙܝܕܝ ܘܡܦܪܝ ܘܥܒܕܝ ܟܠ ܚܕ ܡܢܕܝ، ܐܝܢܐ ܕܐܬܐ ܡܪܥܐ ܚܣ ܚܪܫܐ ܗܘ ܐܢܫܐ ܕܝܠܗ ܦܓܪܢܝܐ، ܗܘܐ ܪܒܐ كآبة ܕܒܩܐ ܠܗ. حالة نفسية ܐܬܝܐ ܠܗ، ܡܪܥܐ. ܡܢ ܣܒܒ ܡܘ؟ ܣܒܒ ܠܐ ܝܗܘܐ ܩܡ ܡܘܬܒܐ ܩܡ ܒܠܗ ܩܕ ܚܕ ܝܘܡܐ ܒܬ ܢܦܠ ܘܒܬ ܡܛܐ ܡܩܪܒܢ ܐܠܗ ܡܘܬܐ ܡܘܚܒ̈ܝ. ܘܩܐ ܗܕܟ ܐܝܟ ܕܗܘ ܙܢܓܝܢܐ ܕܡܘܬܝ ܠܗ ܐܪܥܐ ܕܝܗ ܪܒܐ ܥܠܬ̈ܐ ܪܒܐ، ܐܡܝܪܗ ܐܟܘܠ ܘܒܣܡ ܓܢܝ، ܬܘ ܘܫܬܝ، ܐܝܬܠܟ ܛܒܬ̈ܐ ܡܘܬܒ̈ܐ ܩܐ ܫܢ̈ܐ ܝܪ̈ܝܟܐ. ܐܝܢܐ ܡܪܝܐ ܐܠܗܐ ܐܡܝܪܗ ܐܕ ܠܝܠܐ ܒܬ ܦܝܫܐ ܫܩܝܠܬܐ ܓܢܘܟ. ܣܒܒ ܐܘܐ ܐܢܫܐ ܠܐ ܝܗܘܐ ܡܘܬܒܐ ܡܘܬܐ ܩܡ ܥܝܢ̈ܐ ܕܝܗ. ܡܘܬܒܐ ܝܗܘܐ ܐܚܟܝ ܛܒܬ̈ܐ ܕܝܗ ܘܡܘܕܝ ܐܝܬܠܗ ܓܘ ܕܐܗܐ ܥܠܡܐ. ܐܝܢܐ ܐܢܫܐ ܕܟܪ ܝܠܗ ܡܝܘܬܐ، ܐܦܢ ܕܐܬܐ ܡܘܬܐ، ܐܡܪ ܐܢܐ ܚܕ ܝܘܡܐ ܘܚܙܪܢ ܩܐ ܕܐܗܐ ܡܢܕܝ. ܣܒܒ ܝܕܥܢ ܒܬ ܡܝܬܢ. ܘܐܢ ܐܢܫܐ ܡܬܒ ܩܡ ܒܠܗ ܡܘܬܐ ܒܬ ܦܠܚ ܛܒܬܐ. ܣܒܒ ܒܬ ܝܕܥ ܒܬ ܬܦܩ ܒܐܠܗܐ ܕܝܢܐ ܕܟܠ. ܐܘܦ ܙܐ ܗܘ ܙܢܓܝܢܐ ܘܠܥܙܪ ܦܩܝܪܐ ܕܝܗܘܐ ܕܪܝܐ ܩܡ ܬܪܥܐ ܕܝܗ، ܩܡ ܡܪܡ ܠܗ ܓܢܗ ܒܚܩܪܐ ܘܒܠܒܫܬܐ ܘܒܟܠ ܚܕ ܡܢܕܝ، ܡܘܢܫܐ ܠܗ ܩܐ ܐܚܘܢܗ ܡܣܟܢܐ، ܐܝܢܐ ܠܐ ܝܕܥ ܗܘܐ ܒܬ ܡܐܬ، ܐܝܢܐ ܦܝܫܠܗ ܡܝܬܐ، ܝܢ ܦܝܫܬܐ ܫܩܝܠܬܐ ܚܝܘܬܗ، ܕܪܝܐ ܓܘ ܠܬܐ ܓܢܓܘܪܐ، ܣܒܒ ܐܘܐ ܡܘܬܒܐ ܝܗܘܐ ܓܘ ܚܝܘܬܐ ܕܝܗ ܪܒܐ، ܘܠܐ ܝܗܘܐ ܬܘܚܡܢܐ ܒܡܘܬܐ ܕܝܗ ܡܘܚܒ̈ܝ. ܒܚܬܡܢ ܨܠܘܬܝ ܒܕܐܘܐ ܡܢܕܝ. ܓܪܓ ܡܘܕܚ ܡܘܚܒ̈ܝ ܐܚܢܢ ܝܘܚ ܒܪܢܫܐ، ܠܐ ܝܘܚ ܐܠܗܐ، ܩܕ ܡܛܚ ܠܡܟܝܟܘܬܐ. ܐܢ ܝܕܥܚ ܝܘܚ ܐܢܫܐ ܓܪܓ ܦܪܡܝܚ ܐܗܐ ܡܢܕܝ، ܩܕ ܝܘܚ ܚܛܝ̈ܐ، ܝܘܚ ܙܥܘܪ̈ܐ. ܐܚܢܢ ܚܕܟܐ ܛܘܦܢܐ، ܚܕܟܐ ܡܛܪܐ ܦܝܫܐ ܚܝܠܢܬܐ، ܐܝܟ ܫܟܘܢ̈ܐ ܝܪܩܚ ܡܛܫܚ ܠܗ ܓܢܢ. ܚܕܟܐ ܦܘܚܐ ܩܐܡ ܚܝܠܢܐ، ܠܐ ܝܕܥܚ ܐܝܟܐ ܡܛܫܚ ܠܗ ܓܢܢ ܣܒܒ ܟܡܐ ܙܥܘܪ̈ܐ ܝܘܚ. ܐܝܢܐ ܐܚܢܢ ܓܘ ܓܢܢ ܚܫܒܚ ܠܗ ܓܢܢ ܒܘܫ ܓܘܪ̈ܐ ܝܘܚ ܡܢ ܟܠܝܗܝ. ܐܝܢܐ ܠܐ ܝܕܥܚ ܠܗ حقيقة ܕܝܢ ܝܘܚ ܙܥܘܪ̈ܐ، ܠܐ ܡܨܚ ܟܠܚ ܩܡ ܡܪܝܐ ܐܠܗܐ ܩܕ ܫܡܛܚ ܠܗ ܓܢܢ. ܐܘܦ ܙܐ ܓܪܓ ܟܠ ܥܕܢܐ ܘܟܠ ܝܘܡ ܚܝܐ ܝܢܐ ܓܘܗ ܓܪܓ ܝܕܥܢ ܡܝܘܬܐ ܝܘܢ، ܒܬ ܡܝܬܢ. ܐܝܢܐ ܐܢ ܠܐ ܡܬܒܢ ܠܗܘܢ ܐܢܝ ܩܡ ܒܚܝܠܝ ܩܕ ܝܘܢ ܚܛܝܐ، ܘܝܘܢ ܙܥܘܪܐ، ܘܝܘܢ ܡܝܘܬܐ، ܗܘ ܐܢܫܐ ܒܬ ܪܝܡ ܘܒܐܣܩ ܢܦܠ ܓܘ ܫܘܒܗܪܐ، ܘܠܐ ܗܘܐ ܚܕ ܛܘܦܣܐ ܐܝܟ ܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܝܗܘܐ ܛܘܦܣܐ ܕܡܟܝܟܘܬܐ ܩܐ ܕܝܢ ܡܘܚܒ̈ܝ. ܝܠܗ ܚܕ ܫܟܠܐ ܫܦܝܪܐ ܩܐ ܕܝܢ، ܥܕܢܐ ܡܪܢ ܚܝܐ ܠܗ ܡܢ ܚܛܝ̈ܐ. ܝܬܒ ܠܗ ܒܕܝܘܢ ܚܛܝ̈ܐ، ܝܕܥ ܠܗܘܢ ܐܢܝ ܝܢܐ ܒܢܘܢ̈ܐ ܕܐܠܗܐ، ܒܥܝ ܦܘܪܩܢܐ. ܘܗܪ ܒܕܗܝ ܥܕܢܐ، ܥܕܢܐ ܕܩܡ ܡܨܠܐ ܠܗ ܓܢܗ ܡܢ ܕܗܘ ܚܩܪܐ، ܘܟܬܒܐ ܩܕܝܫܐ ܡܕܟܘܪܐ ܝܠܗ ܩܐ ܕܝܗ ܩܕ ܝܠܗ ܥܒܕܐ، ܝܠܗ ܪܓܐ، إذلال ܩܒܠ ܠܗ ܡܢ ܒܪܢܫܐ ܡܪܢ ܥܕܢܐ ܡܘܨܠܐ ܠܗ ܓܢܗ ܡܘܚܙܐ ܠܗ. ܐܝܐ ܝܠܗ ܡܟܝܟܘܬܐ. ܕܡܪܢ ܡܘܚܙܐ ܠܗ ܩܐ ܕܝܢ، ܨܠܐ ܠܗ ܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܐ. ܘܦܠܚ ܠܗ ܩܐ ܕܝܢ ܐܝܟ ܚܕ ܪܓܐ ܩܬ ܦܪܩ ܠܗܘܢ. ܐܗܐ ܝܠܗ ܡܟܝܟܘܬܐ. ܡܪܢ ܡܘܕܡܝܐ ܠܗ ܓܢܗ ܚܕ ܝܠܐ ܙܥܘܪܐ ܩܡ ܟܠܝܗܝ. ܘܗܪ ܗܕܟ ܐܘܦ ܙܐ ܡܝܬ ܠܗ ܩܐ ܒܘܬ ܐܚܢܢ ܚܝܚ. ܩܐ ܗܕܟ ܒܬ ܐܡܪܢ ܡܟܝܟܘܬܐ ܝܠܗ ܐܢܫܐ ܣܢܐ ܠܗ ܓܢܗ ܗܝ ܥܕܢܐ ܕܥܒܕ ܓܠܛܐ. ܐܢܒ ܠܗ ܓܢܗ ܕܝܗ، ܐܗܐ ܝܠܗ ܡܟܝܟܘܬܐ. ܐܝܟ ܕܗܘ عشار ܟܠܐ ܠܗ ܐܡܝܪܗ، ܢܚܦ ܠܗ، ܠܐ ܡܨܐ ܠܗ ܩܬ ܡܪܡ ܠܗ ܪܫܗ ܩܡ ܡܪܝܐ ܐܠܗܐ، ܐܡܪܐ ܗܘܐ ܠܗ ܡܢ ܪܚܩܐ ܡܚܝܐ ܓܘ ܨܕܪܗ، ܝܐ ܡܪܝܐ ܐܠܗܐ ܡܪܚܡ ܥܠܝ. ܐܗܐ ܝܠܗ ܡܟܝܟܘܬܐ. ܗܝ ܥܕܢܐ ܐܢܫܐ ܪܐܙ ܝܠܗ ܚܛܝܐ، ܝܠܗ ܫܡܝܛܐ، ܫܡܛ ܠܗ ܓܢܗ ܩܡ ܐܠܗܐ، ܩܬ ܐܢܐ ܗܝܟ ܡܢܕܝ ܠܐ ܝܘܢ، ܐܢܬ ܝܘܬ. ܠܝܠܐ ܒܝܘܡܐ ܩܡ ܐܠܗܐ ܐܡܪ ܝܐ ܡܪܝ ܚܛܝܐ ܝܘܢ ܘܚܛܝܐ ܝܘܢ، ܡܪܚܡ ܥܠܝ. ܡܕܥ ܠܝ ܩܬ ܟܡܐ ܝܘܢ ܙܥܘܪܐ. ܡܕܥ ܠܝ ܩܬ ܐܢܐ ܡܝܘܬܐ ܝܘܢ، ܩܬ ܡܨܢ ܡܟܦܢ ܠܗ ܓܢܝ ܘܦܠܚܢ ܩܐ ܐܚܘܢܘ̈ܬܝ ܘܡܣܩܢ ܚܩܪܐ ܠܫܡܘܟ ܩܕܝܫܐ. ܗܪ ܐܡܝܪܢ ܩܐ ܓܢܢ ܝܘܚ ܡܢܕܝ، ܬܡܐ ܐܝܬܢ ܢܦܠܬܐ، ܬܡܐ ܐܝܬܢ ܚܛܝܬܐ، ܬܡܐ ܐܝܬܢ ܕܝܘܢ. ܐܠܗܐ ܒܪܟ ܩܐ ܟܠܘܟܘܢ. ܐܡܝܢ.